ཡ་ཇུ། ཏེ་ནེ་ད་ཡང་ང་དང་གོ་མ་སྐྱབས་འགྲོ་ཏེ་ཅིག་གོ་མ་མཛད་ན། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། གསུངས་པ་ནང་བཞིན། ཏེ་ནེ་ད་སྐྱབས་ཡུལ་སངས་རྒྱས་ཆོས་དགེ་འདུན་བླ་མ་ཡི་དམ་མཁའ་འགྲོ་ཏེ་གུན་གོ་མ་མཛད་དེ། ཏེ་ནེ་བདག་དང་མཐའ་ཡས་པའི་སེམས་ཅན་ཐམས་ཅད་དུས་འདི་ནས་བཟུང་སྟེ་ཇི་སྲིད་རྫོགས་པའི་སངས་རྒྱས་སི་གོ་འཕང་མ་ཐོབ་ཚུག་པ། ཏེ་ནེ་སྐྱབས་ཡུལ་ཁྱེད་རྣམས་ལ་སྐྱབས་བཅོལ་ལ་བསམ་སྟེ། ཏེ་ནེ་སྐྱབས་འགྲོ་གོ་མ་མཛད། ཏེ་ནེ་སེམས་བསྐྱེད་ལ། བདག་གིས་དགེ་སྦྱོར་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་སུ་འགྲུབ་པར་ཤོག་གསུངས་པ་ནང་བཞིན། ཏེ་ནེ་ངས་དགེ་བའི་རྩ་བ་ཅི་དང་ཅི་ཞིག་བསགས་ཡོད་ན་ཡང་། ཏེ་ནེ་ཏེ་གུན་སེམས་ཅན་ནི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ཨིན་བསམ་སྟེ། ཏེ་ནེ་བསམ་པ་བོ་གཞན་ཕན་ནི་བསམ་པ་ཞིག་སྐྱེད་ད་མཛད། བྱང་ཆུབ་སྨོན་པའི་སྨག་རུམ་ན། གང་ལ་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས། ད་རྗེ་བཙུན་མི་ལ་རས་པས་ཏེ་ནེ་བདག་དང་མཐའ་ཡས་པའི་སེམས་ཅན་ཐམས་ཅད་ལ་བྱིན་གྱིས་བརླབ་པར་མཛད་དུ་གསོལ་བསམ་སྟེ། ཏེ་ནེ་གསོལ་བ་བཏབ་པ་མཛད། ཏེ་ནེ་ད་ང་དང་རྗེ་བཙུན་མི་ལ་རས་པའི་རྣམ་ཐར་ཏེ། ད་མདང་ངི་ཕེ་ཏེ་ར་ནེ་ཏེ་ནེ་ཞུ་ན་ད་མདང་ང་དང་སྦྱིན་བདག་གཤེན་རྡོར་མོ་དང་ཏེ་ནེ་ལེགས་སེ་འབུམ་མི་སྐོར་ཏེ་ཞུས་ཀྱི་ནོག། ད་གཤེན་རྡོར་མོའི་སྐོར་ཏེ་ང་དང་མདང་ཞུས་ཏེ་ནོག། ཁོ་རང་ཆོས་ཞུས་ཏེ་ཏེ་ནེ་ཆོས་པ་ཞིག་གྱུར་ཀྱག། ད་ཏེ་སི་མནའ་མ་ལེགས་སེ་འབུམ་ཟེར་ཁན། ཏེ་སི་ད་རྗེ་བཙུན་ཡབ་སྲས་ཁ་ཅིག་ད་ཁོང་ངི་ནང་ང་སྐྱོད་དེ་ཀྱག་པ་བཞུགས་སེ་ཀྱག་པ། ཏེ་སོང་པ་སང་ཏེ་ནེ་ད་ཁོང་ནི་བཞུགས་ཀྱག། ད་ཉེ་རང་ང་ཞའི་ནང་ང་ཏེ་ནེ་ཅིག་གི་བླ་མཆོད་ཙོགས་ཅོས་ཏེ་ཨ་ལ། མཆོད་གནས་ཙོགས་ཅོས་ཏེ་ཏེ་ནེ་རྒྱུན་དུ་མ་བཞུགས་ན་ཡང་ཏེ་ནེ་ཞག་ཁ་ཅིག་ཀ་ནེ་མི་བཞུགས་ག་ད་ཟེར་ཏེ་ཏེ་ནེ་ད་ཅི་ཞག་རང་རྒྱལ་ཙོགས་བཏང་པ་སང་ཏེ་ནེ་ཞག་བདུན་ཏེ་ཀ་བཞུགས་ཅེས་ཟེར་ཁོང་ཡང་ཏེ་ནེ་ཁ་ཅིག་ཞག་ད་ཁས་ལེན་མཛད་ཀྱག། ད་ཞག་བདུན་བཞུགས་ཟ་ནེ་ཏེ་བར་ཞིག་ག་ད་ཞག་གསུམ་བཞི་ཆ་ཅིག། ཏེ་ནེ་ད་ཏེ་གཉའ་ནང་པ་ད་ཏེ་ཁོང་སྦྱིན་བདག་གུན་འདུག་སའི་ཡུལ་ཏེ་གཉའ་ནང་ཨིན་ཀྱག་པ། གཉའ་ནང་པ་མི་མང་པོ་འཛོམས་ཏེ་ཏེ་ནེ་ཚ་ཚ་བཏབ་ཅེས་ཟེར་ཏེ་ནེ་ཁོ་ལུགས་སྲོལ་ཅིག་ཡོད་ཚུགས་པ་ད་སྟོན་མོ་ཡོད་ཚུགས་ཤིག། ཡོད་པ་སང་ཏེ་ལེགས་སེ་འབུམ་ཟེར་ཁན་ད་ཏེ་བོ་ཏེ་སྦྱིན་བདག་བུ་མོ་ཏེ་སྦྱིན་བདག་བུ་མོ་ཟེར་ན་ད་ཁོ་རང་ནང་ཨ་མ་ཏེ་ཟེར་ན་འོ་ད་ཏེ་ཟེར་ཏེ་ནེ་ད་རྗེ་བཙུན་ན་ཞུས་ཀྱག། རྗེ་བཙུན་ཡབ་སྲས་ཏེ་ནེ་ཉེ་ཞ་གུན་ཏེ་ནེ་ལྟད་མོ་ཨ་སྐྱོད་ད་ད་ཟེར་ཏེ་དྲིས་ཀྱག། དྲིས་པ་སང་ཏེ་ནེ་ང་ཞ་མི་ཆ་གསུངས་ཀྱག། ད་ལྟད་མོ་ཟེར་ན་འོ་ཏེ་ཚ་ཚ་བཏབ་ས་ལྟད་མོ་ཨ་སྐྱོད་དེ་ན་ཟེར་པ་སང་ཏེ་ག་ང་ཞ་མི་ཆ་གསུངས་ཀྱག། ཏེ་ནེ་འོ་ན་ཉེ་ཞ་མ་སྐྱོད་ན་ད་དེ་རིང་ཁོ་དགེ་རྩ་ཕི་ཡ་ཏེ་ནེ་ང་དང་མཆོད་ཁང་ནང་དུ་ཏེ་ནེ་ཉེ་རང་མཆོད་པ་ཞིག་ཕུལ་ལ་མཛད། མར་མེ་ཞིག་ཕུལ་ལ་མཛད། ཚ་ཚ་ཞིག་ཡང་བཏབ་པ་མཛད། ཏེ་ནེ་ད་སེམས་ཅན་ནི་དོན་དག་ཨིན་པ་སང་ངའི་བུ་ཆུང་ཆུང་ད་ཁོ་རང་ཕྲུ་གུ་ཞིག་ཆུང་ཆུང་ཡོད་ཚུགས་པ། འགྲུལ་མི་ཤེས་ཡང་ཙོགས་ཤིག། འོ་ད་ཏེ་བུ་ཕྲུ་གུ་ཆུང་ཏེ་ཡང་ཉེ་རང་གཟིགས་ས་མཛད། ཏེ་ནེ་རི་གུ་ལུ་གུ་ད་མང་པོ་ཡོད་ཀྱག་པ་རི་གུ་ལུ་གུ། འོ་ད་ཏེ་གུན་ནང་ཅིག་གཟིགས་ས་མཛད་དེ་ཞིང་ངུན་ཟ་མ་བཅུག། འོ་ཏེ་ན་ཙོགས་ལ་ད་ཁྱིམ་མི་ང་ཞའི་ང་དང་ལ་ཏེ་ནེ་ཁང་པའི་ནང་ང་ཁྱིམ་སའང་འདུག་མཛད། ཏེ་ནེ་ད་ཐ་ལི་ཕོར་པ་གོ་རེ་གོ་རེ་ཏེ་ནེ་ཅི་ཞག་ད་བཟང་པོ་དབང་པོ་ཏེ་ཚོ་ཁྲུས་ཅེས་མང་པོ་ཀྱག་པ་ཏེ་འོ་ན་ཅིག་ཁྲུས་མཛད་ཟེར་ཏེ་ཏེ་ནེ་འོ་ལེགས་སེ་འབུམ་ཁོ་རང་བུ་མོ་ཁོ་རང་འོ་རྒྱན་བཟང་པོ་བཏགས་ཏེ་ཏེ་ནེ་གོས་བཟང་པོ་གོན་ཏེ་འོ་ཏེ་ནེ་ཡུལ་ལ་ཚ་ཚ་བཏབ་ས་ཏེ་ཡ་སོང་ཀྱག། གསུངས་པ་སང་དེ་ནི་རྗེ་བཙུན་ཡབ་སྲས་ད་ཁོང་ནི་ཐུགས་དམ་ཉམས་ལེན་མཛད་བཞུགས་ཆེ་ཞིག་མ་ནེ་འོ་དེ་ལེགས་སེ་འབུམ་སྦྱིན་བདག་པོ་སྦྱིན་བདག་གི་ཟེར་ག་ནི་ལས་ནི་ཅི་ཡང་མ་གྲུབ་ཀྱག། ལས་ཅོ་ཅེས་ཏང་བ་བོར་ནི་རི་བོ་ལུ་གུ་དེ་བོ་ན་མ་གཟིགས་ཀྱག། དེ་བོ་ན་མ་གཟིགས་པ་སང་ཞིང་ཚང་མ་ཟོས་བཏང་ཀྱག། དེ་ནས་ཕྲུ་གུ་ཆུང་ཆུང་དེའང་མ་ལུས་པ་སང་། དེ་ནས་ཕྲུ་གུ་ཆུང་ཆུང་དེའང་ངུས་ཅིག་ལ་འདུག་ཀྱག་ཉིན་མཚན་རེ། དེ་ནས་ངུས་ཀྱི་ལ་དེ་ནས་ཨ་མ་དེ་སླེབས་སི་སྦྱིན་བདག་དེ་སླེབས་ཀྱག་པ། སླེབས་པ་སང་དེ་ནས་ད་ཉེ་རང་ལས་ཅི་ཡང་མ་མཛད་དོག། དེ་ནས་གཞན་ཅང་མ་མཛད་ན་ཡང་ཉེ་རང་ཆོས་པ་ཞིག་ཡིན་པ་སང་ཅིག་སྙིང་རྗེ་ཆེན་མོ་ཞིག་དགོས་པ། དེ་སོང་པ་སང་ངའི་ཕྲུ་གུ་དང་དེ་ནས་རི་བོ་ལུ་གུ་ཅིག་མི་སྡུག་པ་ཁོང་ལ་སྡུག་བསྔལ་མི་ཐོང་ཅེས་དེ་ཟུག་ཞིག་ད་ཅོས་ན་འགྲིག་སྟེ་ནོག་པ། དེ་མན་ན་དེ་ནི་ཅིག་དགེ་བའི་ལས་ཅི་ཆ་ད་མཆོད་ཁང་ཆུ་ཕུད་ཕུལ་ཅེས་མཆོད་མེ་ཕུལ་ཅེས་ཟེར་ཙོགས་དེ་ཀུན་ད་ཅོས་ན་ཅང་སྐྱོན་མི་རྒྱག་པ་ཟེར་ཏེ་རྗེ་བཙུན་མི་ལ་དེ་ཟུག་ཞུས་ཀྱག་པོ་དེ་ཟེར། ཞུས་པ་སང་དེ་ནི་རྗེ་བཙུན་མི་ལས་གསུངས་ཀྱག། རྗེ་བཙུན་མི་ལས་མགུར་ཅིག་གསུངས་པ་འདུག་ཀྱག། ང་གནས་བདེ་ཆེན་གྱི་སྤང་ཁ་ཡངས་པ་ལ། གཞི་འགྱུར་མེད་ཀྱི་རི་བོ་ལུག་བསྐྱངས་བསྐྱངས་ན། ཁྲག་ཆགས་རི་བོ་ལུག་སྐྱོང་བའི་ལོང་མ་བྱུང་། ཁྲག་ཆགས་རི་བོ་ལུག་ལེགས་སེ་འབུམ་གྱིས་སྐྱོང་། བྱམས་དང་སྙིང་རྗེ་ཨ་མ་ཡི། རིག་པའི་ཁྱེའུ་ཆུང་བསྐྱངས་བསྐྱངས་ན། སྣབས་ཤལ་བུ་ཚ་སྐྱོང་བའི་ལོང་མ་བྱུང་། སྣབས་ཤལ་བུ་ཚ་ལེགས་སེ་འབུམ་གྱིས་སྐྱོང་། ང་སྒོམ་མི་འགྱུར་གྱི་རི་བོར་བརྟན་པ་ལ། དྲན་པ་ཡེངས་མེད་ཀྱི་ཚ་ཚ་བཏབ་བཏབ་ན། སྦྱིན་པའི་ཚ་ཚ་འདེབས་པའི་ལོང་མ་བྱུང་། འབུལ་བའི་ཚ་ཚ་ལེགས་སེ་འབུམ་གྱིས་མཛོད། ང་བྱང་ཁོག་སྟོད་ཀྱི་མཆོད་ཁང་དུ། སྒོམ་འོད་གསལ་གྱི་མར་མེ་ཕུལ་ཕུལ་ན། རས་དཀར་སྡོང་བུ་འཛུགས་པའི་ལོང་མ་བྱུང་། རས་དཀར་སྡོང་བུ་ལེགས་སེ་འབུམ་གྱིས་འཚོ། སྒྱུ་མ་ལུས་ཀྱི་ཁང་ཧྲུལ་ལ། བག་ཆགས་ཕྱག་དར་བྱས་བྱས་ན། ཁང་པའི་ཕྱག་དར་ངས་མ་བྱུང་། ཁང་པའི་ཕྱག་དར་ལེགས་སེ་འབུམ་གྱིས་མཛོད། ང་སྣ་ཚོགས་སྲིད་པའི་ཡོ་བྱད་ལ། སྒྱུ་མའི་རྩལ་སྦྱང་བྱས་བྱས་ན། ཕོ་དེར་འཁྲུལ་པའི་ལོང་མ་བྱུང་། སྤྱད་པའི་བཀྲུ་བཤལ་ལེགས་སེ་འབུམ་གྱིས་མཛོད། གསུངས་ཀྱག། གསུངས་པ་སང་དེ་ནི་སྦྱིན་བདག་མོ་ཟེར། ད་རྗེ་བཙུན་ཉེ་རང་ཡང་ང་ཞ་འཇིག་རྟེན་པའི་དགེ་བ་ཁྱད་གསོད་མ་མཛད་དེ། ངའང་དེ་ནི་བླ་མ་བླ་མཆོད་བླ་མ་གཞན་མ་མང་པོ་བསྟེན་མྱོང་ཡོད་ཟེར་ཏེ་ཞུས་པ་སང་དེ་ནི་ཡང་རྗེ་བཙུན་ནས་མགུར་ཞིག་གསུངས་ཡོང་ཟེར་ཀྱག། བླ་མཆོད་སྙིང་རྗེ་མེད་པ་འདི། ཐེའུ་རང་ལྷ་རུ་མཆོད་པ་འདྲ། བདག་གཞན་གཉིས་ཕུང་ཡ་རེ་བྱ། སེམས་བསྐྱེད་མེད་པའི་ཆོས་སྤྱོད་དེ། བླུན་པོ་མགོ་སྐོར་དྲ་བ་འདྲ། འདོད་པ་འབར་བ་ཡ་རེ་བྱ། ཕྱོགས་རིས་ཅན་གྱི་སྦྱིན་པ་དེ། ཁ་ལན་སྟོན་མོའི་རི་མོ་འདྲ། རེ་ཁང་མང་བ་ཡ་རེ་བྱ། ཞིང་ས་མེད་པའི་འབུལ་བ་དེ། ཁྲམ་པས་ནོར་བཅོལ་བཏབ་པ་འདྲ། འཁྲུལ་གཞི་འགྱུར་བ་ཡ་རེ་བྱ། སྙིང་རྗེ་མེད་པའི་སྦྱིན་གཏོང་དེ། ཀ་བ་འགྲེང་བས་བྲབ་པ་འདྲ། རང་ལ་འཁྲུལ་པ་ཡ་རེ་བྱ། རང་རྒྱུད་མ་དུལ་ལྟ་བ་དེ། འུད་གོག་འབའ་གཏམ་བྱེད་པ་འདྲ། རྒྱུ་འབྲས་ཁྱད་གསོད་ཡ་རེ་བྱ། གནད་དུ་མ་སོང་སྒོམ་པ་དེ། རྫུན་མས་ཟོལ་ཁང་འབུབས་པ་འདྲ། ཡོད་ལོ་བྱེད་པ་ཡ་རེ་བྱ། རྟེན་འབྲེལ་མ་ཤར་སྤྱོད་པ་དེ། སྨྱོན་པས་ཚ་ཆུ་འཐུངས་པ་འདྲ། འདོད་སྲེད་འཕེལ་བ་ཡ་རེ་བྱ། ཆོས་བརྒྱད་འགྲིགས་པའི་དམ་ཚིག་དེ། མི་གཙང་དར་དུ་བཏུམས་པ་འདྲ། ནང་ན་སུ་རུལ་བ་ཡ་རེ་བྱ། རང་འདོད་མ་སྤངས་འབྲས་བུ་དེ། རྫ་ལ་མི་ཟུག་ཟོས་པ་འདྲ། རྐྱེན་གྱིས་འཇིག་པ་ཡ་རེ་བྱ། གསུངས་པ་སང་དེ་ནི་འོ་ད་ས་ལེགས་སེ་འབུམ་ད་སྦྱིན་བདག་མོ་དེ་དེ་ནི་འགྱོད་པ་སྐྱེས་ཏེ་དེ་ནི་ད་སྦྱིན་བདག་མོ་ཁོ་རང་ངི་དེ་ནི་རྒྱན་བཏགས་ཏེ་ཡོད་མཁན་ནི་དེའི་ཁྲོད་ནས་དེ་ནི་གཡུ་རྒྱ་ལ་ཞིག་ཡོད་ཚུགས་པ་དེ་འོ་དེ་ནི་ཕྱག་རྟེན་ལ་ཕུལ་ཏེ་ཁྲིད་ས་ལ་ཁྲིད་ཞུས་པ་སང་། དེ་ནས་རྗེ་བཙུན་ནས་ལེགས་སེ་འབུམ་པ་དེ་ནི་རྡོ་རྗེ་ཚིག་རྐང་མ་ཞིག་དེ་ནི་མགུར་དུ་གསུངས་པ་མཛད་ཀྱག། ཉོན་དང་ཕྱུག་མོ་ལེགས་སེ་འབུམ། རྣམ་རིག་བྲལ་བའི་རིག་པ་ཅན། ཁྱོད་རང་གི་ལུས་ལ་ཚུར་ལྟོས་ལ། སྐྱིད་འདོད་མེད་པའི་སྒོམ་ཞིག་གྱིས། རང་གི་ངག་ལ་ཚུར་ལྟོས་ལ། སྨྲ་བརྗོད་མེད་པའི་སྒོམ་ཞིག་གྱིས། རང་གི་སེམས་ལ་ཚུར་ལྟོས་ལ། རྣམ་རྟོག་མེད་པའི་སྒོམ་ཞིག་གྱིས། ལུས་ངག་ཡིད་གསུམ་མ་ཡེངས་པར། སྒོམ་རྒྱུ་མེད་པའི་སྒོམ་ཞིག་གྱིས། གསུངས་པ་སོགས་དེ་ནི། འོ་ལེགས་སེ་འབུམ། དེ་སེའང་དེ་ནི་སྒོམ་ཉམས་ལེན་བཅོས་པ་སང་དེ་ནི། སྒོམ་ཉམས་བཟང་པོ་སྐྱེས་ཏེ་བླ་མ་ཡན་ལག་བདུན་པ་ཞིག་དེ་ནི་ཕུལ་ཀྱག། རྗེ་ངོ་མཚར་རས་ཀྱི་ན་བཟའ་ཅན། དད་པ་མེད་པའི་ཁེངས་སེམས་ཅན། ཡ་ང་མེད་པའི་ཞེ་དོགས་ཅན། ཆགས་པ་མེད་པའི་བློ་གདེང་ཅན། བརྟུལ་ཞུགས་རས་པའི་ཞབས་ལ་འདུད། རས་ཆེན་ཁྱེད་ལ་མཆོད་པ་འབུལ། བརྟུལ་ཞུགས་རས་ལ་སྡིག་པ་བཤགས། བླ་མ་ཁྱེད་ལ་རྗེས་ཡི་རང་། ཆོས་ཀྱི་འཁོར་ལོ་བསྐོར་བར་གསོལ། མྱ་ངན་མི་འདའ་བཞུགས་སུ་གསོལ། དགེ་བ་འགྲོ་ཀུན་དོན་དུ་བསྔོ། རང་གི་ལུས་ལ་ཚུར་བལྟས་ན། སྐྱིད་འདོད་མེད་པའི་སྒོམ་བྱས་ཀྱང་། ད་དུང་སྐྱིད་འདོད་ཡོང་ཞིང་གདའ། རང་གི་ངག་ལ་ཚུར་བལྟས་ན། སྨྲ་འདོད་མེད་པའི་སྒོམ་བྱས་ཀྱང་། ད་དུང་སྨྲ་འདོད་ཡོང་ཞིང་གདའ། རང་གི་སེམས་ལ་ཚུར་བལྟས་ན། རྣམ་རྟོག་མེད་པའི་སྒོམ་བྱས་ཀྱང་། ད་དུང་རྣམ་རྟོག་ཡོང་ཞིང་གདའ། ལུས་ངག་ཡིད་གསུམ་མ་ཡེངས་པའི་སྒོམ་རྒྱུ་མེད་པའི་སྒོམ་བྱས་ཀྱང་། ད་དུང་སྒོམ་རྒྱུ་ཡོང་ཞིང་གདའ། གདམས་ངག་གེགས་སེལ་བོགས་འདོན་ཞུ་ཟེར་ཏེ་ད་གང་ལྟར་མོ་འོ་ན་དེ་ནི་གདམས་ངག་དང་གེགས་སེལ་དང་བོགས་འདོན་ཞིག་སལ་ལ་མཛད་ཟེར་ཏེ་ཞུ་བ་ཕུལ་བ་སོང་། དེ་ནི་དེའི་ལན་དུ་རྗེ་བཙུན་ནས་ཡང་གེགས་སེལ་བོགས་འདོན་ནི་མགུར་ཞིག་གསུང་བ་མཛད་ཀྱག། ཉོན་དང་གསོན་དང་ལེགས་སེ་འབུམ། ཁྱོད་ལུས་ལ་སྐྱིད་འདོད་འདུག་པ་ན། འདུས་པའི་གཉེན་དང་སོ་འབྲལ་གྱིས། སོགས་པའི་ནོར་རྣམས་སྦྱིན་པ་ཐོངས། ཆགས་ཞེན་མེད་པའི་ངང་ལ་སྡོད། ངག་ལ་སྨྲ་འདོད་འདུག་པ་ན། འཇིག་རྟེན་ཆོས་བརྒྱད་རྒྱབ་ཏུ་བོར། ང་རྒྱལ་རང་མཐོང་རླུང་ལ་བསྐོར། ང་རྒྱལ་མེད་པའི་ངང་ལ་སྡོད། སེམས་ལ་རྣམ་རྟོག་འདུག་པ་ན། རང་སེམས་དྲན་པའི་ལྕགས་ཀྱུས་བཟུང་། འཁོར་འདས་གཉིས་སུ་མི་འཛིན་པར། མཉམ་པ་ཉིད་ཀྱི་ངང་ལ་སྡོད། གང་ཤར་རྗེས་མེད་ངང་དུ་སྐྱོང་། ད་དུང་སྒོམ་རྒྱུ་འདུག་པ་ན། སེམས་ཅན་རྣམས་ལ་སྙིང་རྗེ་སྒོམ། རང་ལུས་ཐུགས་རྗེ་ཆེན་པོར་སྒོམ། སྤྱི་བོར་རྩ་བའི་བླ་མ་སྒོམ། སྟོང་པ་ཉིད་ལ་སྒོམ་ཡུན་སྲིང་། རྗེས་ལ་བསྔོ་བའི་རྒྱ་ཡིས་ཐོབ། དེ་གོ་བར་གྱིས་ལ་ལྷ་ཆོས་མཛོད། གསུངས་པ་སོང་། དེ་ནི་འོ་ལེགས་སེ་འབུམ་མོ་རང་ཡང་དེ་ནི་རྗེ་བཙུན་ནི་བཀའ་བཞིན་དུ་ཉམས་ལེན་བཅོས་པ་སོང་། དེ་ནི་ད་ལམ་སྣ་ཟིན་པའི་རྣལ་འབྱོར་མ་ཞིག་གྱུར་ཀྱག། ད་དེ་བོ་ང་དང་ཤིན་རྡོར་མོ་དང་ལེགས་སེ་འབུམ་སྐོར་དེ་ཞུས་ཚར་ཏེ་ནོག། དེ་ནི་ད་ཕྱི་དྲོ་ཐིག་ཚང་མའི་སྐོར་ད་དེ་ཞུས་ན། དེ་རྗེ་བཙུན་མི་ལ་རས་པ་ཁོང་གཉའ་ནང་གྲུབ་ཕུག་ན་བཞུགས་ས་ནས་ཐུགས་སྲས་རས་ཆུང་པ་ཁོང་ང་འཇིག་རྟེན་ཆོས་བརྒྱད་དེ་སྣང་བ་རྩ་ཡེ་ཞིག་ཡོད་ཚུགས་པ། དེ་ནས་དེ་སྤོང་གསུངས། དེ་ནས་ཞལ་ཏ་མང་པོ་དེ་ཟུག་ཞིག་རས་ཆུང་པ་སལ་ན་ཡང་དེ་རས་ཆུང་པའི་ཐུགས་ཀ་ངའི་ཕ་ཡུལ་སྤངས་ཆོས་བརྒྱད་ཀྱི་སྐྱོན་གྱིས། ངའི་ཕ་ཡུལ་དེ་སྤངས་པ་སང་ད་འཇིག་རྟེན་ཆོས་བརྒྱད་དེ་སྐྱོན་ནས་ཅི་གོས་ཏེ་མེད་འགྲོ་བསམ་སྟེ་དེ་རྗེ་བཙུན་ལ་ཞུས་ཀྱག། ཕ་ཡུལ་སྤངས་ན་དེ་ནི་ཆོས་ཕེད་འགྲུབ་ཆ་ནོག་ཟེར་ཏེ་དེ་ཚོའི་གཏམ་དཔེ་ཅིག་འདུག་པ་དེ་བདེན་པ་ཡིན་ནོག་ག་ཞུས་ཀྱག། ཞུས་པ་སང་དེ་ནི་རྗེ་བཙུན་ནས། ད་ཆོས་སི་སྤྱི་སྐད་ལ་དེ་ཟུག་ཞིག་གཏམ་དཔེ་ཞིག་ཡོད་ཀྱག་པ་ཡིན་ནའང་ད་དེ་དེ་ཙམ་ཞིག་གི་ཕན་ཅེས་མེད་ཀྱག་གསུངས་ཏེ་ཡང་མགུར་ཞིག་གསུངས་པ་མཛད་ཀྱག། རིགས་ཀྱི་བདག་པོའི་ངོ་བོ་ནི། སྤྱི་གཙུག་བདེ་ཆེན་ཕོ་བྲང་ན། སྐྱོན་གྱིས་མ་གོས་བླ་མ་དེ། ཡོན་ཏན་ཚོགས་ཀྱིས་རབ་བརྒྱན་ཏེ། ལྟ་བས་མི་ངོམས་རྗེ་ལ་བསྟོད། ཕ་ཡུལ་སྤངས་པའི་མི་ཡུལ་ཀྱང་། དེ་སྲུང་ལུགས་དང་ཚུལ་བཞིན་དགོས། གྲགས་དང་སྙན་པ་ཆེ་ན་དགའ། བར་དེར་ཡང་འཇིག་རྟེན་ཆོས་ཀྱིས་སླེབས། ཟས་བཀུར་སྟི་སྤངས་པའི་ཁམས་ཟན་ཀྱང་། ཆེ་ལ་སྲོག་ལུགས་དང་ཚུལ་བཞིན་དགོས། དེ་ཡང་ཞིམ་ལ་འགྲངས་ན་དགའ། བར་དེར་ཡང་འཇིག་རྟེན་ཆོས་ཀྱིས་སླེབས། གོས་རེའུ་ཕྲུག་སྤངས་པའི་ལྕམ་དཔལ་ཀྱང་། ཚེམ་དྲུབ་ལུགས་དང་ཚུལ་བཞིན་དགོས། དེ་ཡང་དྲོ་འཇམ་ཡང་ན་དགའ། བར་དེར་ཡང་འཇིག་རྟེན་ཆོས་ཀྱིས་སླེབས། མཁར་ཁྱིམ་སྤངས་པའི་ས་ཕུག་ཀྱང་། ཐིག་ཚགས་ལུགས་དང་ཚུལ་བཞིན་དགོས། དེ་ཡང་བཙན་ལ་རུབ་ན་དགའ། བར་དེར་ཡང་འཇིག་རྟེན་ཆོས་ཀྱིས་སླེབས། ཞིང་ཆེན་སྤངས་པའི་ཞིང་ཆུང་ཡང་། བསོད་ནམས་ལུགས་དང་ཚུལ་བཞིན་དགོས། ལོ་ཉུང་བཟང་ལ་མང་ན་དགའ། བར་དེར་ཡང་འཇིག་རྟེན་ཆོས་ཀྱིས་སླེབས། འཁོར་བའི་ཆོས་ཉིད་བཞི་བྲལ་ཏེ། བརྟགས་ན་ངོས་བཟུང་མེད་པ་ལ། རྟོགས་ན་མྱ་ངན་འདས་པ་ཡིན། ཐམས་ཅད་སྟོང་པ་ཆོས་ཉིད་ལ། རྣལ་འབྱོར་རྟག་པར་མ་འཛིན་ཅིག་གསུངས་ཀྱག། དེ་ནས་ཡང་རས་ཆུང་པས་ཞུས་ཀྱག། ད་གསང་སྔགས་ཟེར་མཁན་པོ་དེ་ནི་ཐབས་པའི་ལམ་མ་བསྟེན་མཁན་ཞིག་ཡིན་པ་སང་དེ་ནི་འདོད་པའི་ཡོན་ཏན་གཟུགས་དྲི་རོ་རེག་བྱ་ལ་སོགས་པ་ལ་རྩ་ཞིག་བསྟེན་ན་ཡང་འགྲིག་ག་ནོག་ག་ཟེར་ཏེ་ཞུས་པ་སང་དེ་ནི་རྗེ་བཙུན་ནས་ད་འདོད་ཡོན་དེ་ང་དང་སྒྲུབ་པ་ཉམས་ལེན་ཅོ་ཅེས་སི་དེ་ནི་གྲོགས་སུ་ཆ་ན་ད་ང་དང་བསྟེན་ན་འགྲིག་ག་ནོག། ཡིན་ན་ཡང་སྒྲུབ་པ་ཁོ་རང་ང་ལ་སྒྲུབ་པ་ཉམས་ལེན་ཅོ་ཅེས་པོ་ཁོ་རང་དེ་ནི་འདོད་ཡོན་ནི་ཕི་ཡ་དེ་ཚོ་གྱུར་ན་ནི་དེ་ནི་ང་དང་འགྲིག་ག་མ་ནོག། དེ་ནི་ང་ཡིན་ན་ཡང་དེ་ནི་ལྷོ་བྲག་མར་པའི་ང་རང་བླ་མ་མར་པའི་སྐུ་མདུན་ནས་ཡོང་ཟ་ནས་དེ་ནི་ང་ཅི་སོང་རག་ཟེར་ན། འཇིག་རྟེན་ཆོས་བརྒྱད་སྤོང་སྟེ་འདོད་ཡོན་དེ་ནི་འདོད་པའི་ཡོན་ཏན་ལྔ་མང་ཙམ་ལ་བརྟེན་ཏེ་དེ་ནི་སྒྲུབ་པ་ཉམས་ལེན་བཅོ་གསུངས་པ་ལྟར་ངས་སྒྲུབ་པ་ཉམས་ལེན་བཅོས་པ་སང་དེ་ནི་ང་ཡོན་ཏན་ཙ་ཞིག་སྐྱེས་ཏེ་ཡིན་ནོག། དེ་ནི་ཁྱོད་རང་ཡང་འཇིག་རྟེན་ཆོས་བརྒྱད་སྤོང་སྟེ་སྒྲུབ་པ་ཉམས་ལེན་འོ་དེ་ནི་ཅིག་ལོང་ཡུལ་དུ་མ་བོར་ར་ང་ལ་ཐོ་རེ་བཅོ་ནང་ལ་བཅོ་ཟེར་ཏེ་དེ་ཚོ་གི་འོ་མ་བོར་ར་དེ་ནི་སྒྲུབ་པ་ཉམས་ལེན་བཅོ་ཞིག་གསུངས་ཏེ་ཡང་མགུར་ཞིག་གསུངས་ང་མཛད་ཀྱག། རྗེ་བླ་མའི་རྣམ་ཐར་སེམས་ལ་འཇགས། གསུང་ཞལ་ཏ་བདུད་རྩི་བརྗེད་དུས་མེད། ཆོས་ལོང་ཡུལ་ལ་བཞག་ན་སྐལ་བ་ཆད། ཆོས་རང་རྒྱུད་ལ་ཧྲེས་ན་བུང་ལ་སྒོམ། ཚེ་འདི་ལ་སྦྱངས་ན་ཕྱི་མ་ལྡོག། འཕྲལ་སྐྱིད་ལ་དགའ་ན་བར་ཆད་ཆེ། ཆོས་ལོང་ཡུལ་ལ་བཞག་ན་གླེན་པ་ཡིན། རང་འཆི་བས་འཇིགས་ན་བུང་ལ་སྒོམ། ལས་སྡིག་པ་སྤྱད་ན་ངན་འགྲོར་ལྟུང་། སེམས་གཡོ་ཟོག་འདུག་ན་རང་ཉིད་བརླག། རང་བསམ་ངན་སྐྱེས་ན་བསོད་ནམས་མཛད། ལས་རྣམ་སྨིན་སྦྱོང་ན་བུང་ལ་སྒོམ། གོས་བཟང་པོ་གྱོན་འདོད་སྣང་བ་འཁྲུལ། ཟས་ཞིམ་པོ་ཟ་འདོད་སྡིག་སྤྱོད་རེམ། གཏམ་སྙན་པོ་འདོད་ན་ལྷ་ཁ་ལྡོག། བློ་ཆོས་བརྒྱད་སྤོང་ལ་བུང་ལ་སྒོམ། ཕྱུག་པོ་ཡོང་འདོད་དགྲ་དང་འཕྲད། འཁོར་མང་པོ་བསྐོར་འདོད་བློ་འགྱོད་ཆེ། ཚོགས་དངོས་པོ་གསོག་འདོད་ལོག་ལྟ་མང་། བློ་ཆོས་དང་བསྟུན་ན་བུང་ལ་སྒོམ། སྒོམ་ནུས་ན་སེམས་ལ་རྟོགས་པ་འཆར། མ་ནུས་ཁ་བཤད་ཁྲམ་པས་བཤགས། ཡུན་རིང་པོ་སྒོམ་ལོང་མ་མཆིས་པས། ཡེངས་མེད་སྒོམ་ལ་བརྩོན་པར་གྱིས། བློ་ཆོས་དང་ལྡན་ན་གར་ཡང་བདེ། རང་གཅིག་པུར་བསྡད་པ་ཅིས་ཀྱང་དྲག། སྒོམ་གསལ་སྟོང་གི་བསམ་གཏན་རིན་པོ་ཆེ། བུ་རས་ཆུང་གི་སེམས་ལ་གནས་པར་ཤོག། གསུངས་ཏེ་མགུར་གསུངས་པ་སང་། ད་རྗེ་རས་ཆུང་པའི་རྒྱུད་ལ་དེ་ནི་ཆོས་བརྒྱད་དེ་ཁ་ཙེ་ཞིག་ད་ཆོས་བརྒྱད་དེ་བསམ་བློ་བོ་ཙེ་ཉུང་ང་ཆ་ཅེས་མ་ནེ་པོད་ཁོ་རང་མ་ཤེས་ཀྱག་ཡ། ཆོས་བརྒྱད་དེ་བསམ་བློ་ད་བཟུང་རྒྱུ་དེ་རང་ཡོད་ཚུགས་པ། དེ་སོང་པ་སང་ད་རྗེ་བཙུན་མི་ལ་རས་པའི་ཐུགས་དགོངས་ད་ཡ་ངེས་འབྱུང་ངི་མགུར་མ་ཞིག་བཅོ་དགོས་ཤེས་འདུག་དགོངས་ཏེ། དེ་ནི་རྗེ་བཙུན་མི་ལ་རས་པའི་རས་ཆུང་པ་ཁྲིད་དེ་དེ་ནི་གཉའ་ནང་ངི་ད་དེ་བ་ཟར་ཚོགས་ཤིག་ཚུགས་པ་ང་ད་ཁྲོམ་ཚོགས་པ་ལ། འོ་དེ་ཁྲོམ་མ་དེ་ནི་ང་ད་ཤ་བཙོང་ས་ད་ཤ་བཙོང་པ་འོ་ད་ས་འོ་ད་དེ་ས་སྐྱོད་ཟ་ནས་དེ་ནི་ད་དེ་ཆོ་ག་དེ་ནི་རས་ཆུང་པ་དང་རྗེ་བཙུན་མི་ལ་ཁོང་རྣམ་པ་གཉིས་པོ་བསོད་སྙོམས་མ་སྐྱོད་ཀྱག། སྐྱོད་པ་སང་དེ་ནི་ད་དེ་ཆོ་ག་ནི་པོ་ནི་ཤ་ཡི་རྩིག་པ་བརྩིགས་ཏེ་མགོ་ཡི་ཕུང་པོ་སྤུངས་ཏེ་པགས་པ་གཅལ་དུ་བཀྲམས་ཏེ་དེ་ནི་ཁྲག་གི་མཚོ་བསྐྱིལ་ཏེ་འོ་སེམས་ཅན་དེ་ནས་ད་རུང་གསོད་ཅེས་ཅན་མང་པོ་དེ་ནས་ཁོ་རང་ཁྲིག་རིག་སྟེ་དེ་ཚོ་གི་ད་ཐག་པ་བསྡམས་ཏེ་བོར་ཏེ་ཡོད་ཚུགས། དེ་ནས་དེའི་རྐྱེན་ནས་ད་མོན་པ་རྒན་པོ་དེ་ནས་ལག་པ་ཞྭ་བོ་ཡོད་མཁན་ཅིག་ཡིན་ཞིག་དེ་ནས་ལུག་ནག་པོ་ཆེན་པོ་ཞིག་འོ་ཅི་ཟེར། ད་གང་ལྟར་ད་གྲོད་པ་བཞག་མཁན་མ་ནེ་གང་ལྟར་ཁྲིད་དེ་གྲོད་པ་བཏང་བཞག་པ་ད་ཅིག་དེ་ནི་རྨ་དེ་ག་རྨ་ཁ་ཡི་སང་སོང་སྟེ་དེ་ནི་རྒྱུ་མ་ནར་དོན་ཅི་མ་ནེ་པོད་ཁོ་རང་མ་ཤེས་ཀྱག་དེ་ལུག་དེ། དེ་ལུག་དེ་རྒྱུ་མ་ནར་ཁོ་རང་ས་ལ་ས་དྲུད་དེ་འོ་ལུག་དེ་ཤོར་ཏེ་ཡོངས་ཏེ་དེ་ནི། ལུག་དེ་འཇིགས་ཡིན་འཇིགས་ག་སྐད་ཆེན་མོ་བཏོན་ཡིན་འཇིགས་ག་འདར་ཡིན་འཇིགས་ག་འདར་ཁྲིད་ལེ་ལེ་དེ་ནི་རྗེ་བཙུན་ཅི་ཟེར་རྗེ་བཙུན་མི་ལ་དང་རས་ཆུང་པ་ཁོང་གཉིས་ཀྱི་མདུན་ལ་དེ་ནི་སྐྱབས་བཅོལ་ཅེས་ཟེར་ཞིང་ད་སྐྱབས་འཚོལ་དུ་སླེབས་ཀྱག་ལུག་དེ། དེ་ནི་ད་དེ་ཡང་སླེབས་པ་སང་དེ་ནི་རྗེ་བཙུན་མི་ལ་རས་པའི་མིག་ནས་སྤྱན་ཆབ་མང་པོ་ཤོར་ཏེ། ད་ཁོང་མིག་ནས་མཆི་མ་མང་པོ་ཤོར་ཏེ། དེ་ནས་ཙེ་ཞིག་དེ་ནི་གང་ལྟར་ལུས་ཏེ་ཤི་སོང་ཀྱག་པ། དེ་ནི་ཤི་སོང་ཤི་བ་སང་དེ་ནི་རྗེ་བཙུན་ནི་ལུག་དེ་ཡང་འཕོ་བ་བཏབ་པ་མཛད་དེ་དེ་ནི་ལུག་གི་རྣམ་ཤེས་དེ་འོ་བྱང་ཆུབ་པའི་ལམ་བཀོད་ད་མཛད་དེ། དེ་ནི་སྙིང་རྗེ་ཆེན་པོ་མི་བཟོད་པའི་ངང་ནས་དེ་ནི་རྗེ་བཙུན་མི་ལ་རས་པས་ཡང་མགུར་ཞིག་གསུང་ང་མཛད་ཀྱག། ཨེ་མ་འཁོར་བའི་སེམས་ཅན་རྣམས། ཐར་པའི་ལམ་ལ་ཡར་ལྟོས་དང་། ཨ་ཙ་མ་སྡིག་ཅན་སྙིང་རེ་རྗེ། ལས་རེ་མོངས་མི་ལུས་ཀྱི་ལོང་བ་ལ། ཞེ་རེ་ཕམ་སེམས་ཅན་གྱི་གསོད་ལུགས་ལ། འགྱོད་རེ་ཆེ་རང་མགོ་སྐོར་ལུགས་ལ། སྐྱུག་རེ་བྲ་ཕ་མའི་འཆི་ལུགས་ལ། ཇི་ལྟར་བྱེད་སྡིག་བཤེས་བརྩིགས་ལུགས་ལ། ཅི་རེ་བྱེད་ཁྲག་གི་མང་ལུགས་ལ། ཅི་ཙམ་ལྟོགས་ཤ་ཡི་ཟ་ལུགས་ལ། གང་ན་བསམ་ད་ཡིན་འདུག་འདུག་ཙམ་ཞིག་ལྟོགས་ཏེ་རག་ཟ་ཚུགས་ཟུག་ཤ་ཟོས་ཏེ་ཨ་ལ། ཅི་ཙམ་ལྟོགས་ཤ་ཡི་ཟ་ལུགས་ལ། གང་ན་བསམ་སྣང་བའི་འཁྲུལ་ལུགས་ལ། སྡིག་རེ་ཆེ་སྙིང་རྗེ་མེད་ལུགས་ལ། ཅི་ཙམ་འགྲེབ་རྨོངས་པའི་གཏི་མུག་ལ། ཅི་རེ་བྱེད་སྡིག་པའི་བསོད་ནམས་ལ། སུ་ཡིས་སྤྱོད་འདོད་པ་གདུང་ལུགས་ལ། གང་གིས་བྱས་ཚུལ་ལུགས་ཀྱི་ངན་པ་ལ། ཕྱི་མ་སྐད་ཅིག་མི་དྲན་པའི། མི་འདི་འདྲ་མཐོང་ན་ང་རེ་འཇིགས། སྡིག་སྤྱོད་རྣམས་དྲན་ཞིང་སྣང་བ་འཁྲུགས། རས་ཆུང་པ་ལྷ་ཆོས་ཤིག་ཨེ་དྲན་ནའང་། དྲན་ན་སྐྱོ་ཤས་ཀྱི་སྙིང་རླུང་ལྡང་། སྒོམ་ན་རི་ཁྲོད་ཀྱི་གནས་སུ་གཤེགས། བསམ་ན་བླ་མའི་བཀའ་དྲིན་སོམས། འགྲོ་ན་སྡིག་སྤྱོད་རྩ་ནས་བྲོས། གཏོང་ན་འཇིག་རྟེན་གྱི་བྱ་བ་ཐོངས། འཛིན་ན་སྒྲུབ་པའི་དམ་བཅའ་བཟུང་། ཤེས་ན་མི་ཚེ་ཆོས་ལ་སྐྱོལ། གསུངས་ཀྱག་རས་ཆུང་པ་གསུངས་ཀྱག་ད་དེ་བོ། གསུངས་པ་སང་ནི་རས་ཆུང་པའང་སྐྱོ་བ་སྐྱེས་ཏེ། ངེས་འབྱུང་དྲག་པོ་ཁོ་རང་སེམས་གཏིང་ནས་སྐྱེས་པ་སང་དེ་ནི་རས་ཆུང་པ་ཡང་མིག་ནས་མཆི་མ་མང་པོ་བིངས་ཀྱག་བིངས་ཏེ་དེ་ནི་ད་རྗེ་བཙུན་མི་ལ་ཞུས་ཀྱག་ད་བླ་མ་ང་དང་གཉིས་ཀ་འོ་བླ་མ་དེ་ནི་ང་ཡང་ད་བླ་མ་ཉེ་རང་ངི་བཀའ་བཞིན་དུ་འཇིག་རྟེན་ནི་ཆོས་བརྒྱད་འོ་སྤངས་ཏེ་དེ་ནི་སྡིག་ཟས་སི་འཚོ་བ་སྤངས་ཏེ་དེ་ང་སྒོམ་ཉམས་ལེན་བཅོ་ཡིན། དེ་སོང་པ་སང་ད་ང་དང་བུ་སློབ་གཉིས་ཀ་དབེན་པའི་རི་ཞིག་སོང་སྟེ་སྒོམ་ན་དེ་ནི་ག་རུ་སོང་སྟེ་སྒོམ་ཡིན་ཟེར་ཏེ་དེ་ནི་བཀའ་འདྲི་ཞུས་པ་སང་དེ་ནི་རྗེ་བཙུན་ནི་དེ་ཡི་ལན་དུ་མགུར་ཞིག་གསུངས་མཛད་ཀྱག་ཨེ་མ་འཁོར་བའི་སེམས་ཅན་རྣམས་ལས་ངན་གྱིས་སྒྲིབ་པ་མུན་པ་ནག་རྣམ་རྟོག་གི་རྐུན་མ་མང་ལ་རྒོད། བསམ་གཏན་གྱི་ནོར་བུ་འཆོར་ལ་ཆེ། ཡེངས་མེད་ཀྱི་མེལ་ཚེ་ཇེ་རེ་རན། མི་སྡིག་ཅན་འཆི་བ་ཡོང་སྙམ་མེད། ངེད་རང་རས་ཆུང་གཉིས་ལ་ཕྱི་གང་ལ་ཤེས། འཁོར་བའི་རྒྱུན་ནི་ལམ་འཕྲང་རིང་། དུག་ལྔའི་ཇག་པ་འཚུབ་ལ་རྒོད། བུ་རིག་པའི་ཁྱེའུ་ཆུང་འཛིན་ལ་ཆེ། ཡེ་ཤེས་ཀྱི་སྐྱེལ་མ་འཚོལ་རེ་རན། མི་སྡིག་ཅན་འཆི་བ་ཡོང་སྙམ་མེད། རང་རེ་རས་ཆུང་གཉིས་ལ་ཕྱི་གང་ལ་ཤེས། སྐྱོན་གྱི་རི་བོ་སྤང་རེ་མཐོ། ཉོན་མོངས་ཀྱི་རྔོན་པ་ཁྱི་རེ་ཚ། ཏིང་འཛིན་གྱི་རི་དྭགས་སོ་ལ་ཆེ། ཡང་དག་གི་མཐའ་ལ་འགྲོ་རེ་རན། མི་སྡིག་ཅན་ལ་འཆི་བ་ཡོང་སྙམ་མེད། རང་རེ་རས་ཆུང་གཉིས་ལ་ཕྱི་གང་ལ་ཤེས། སྒྱུ་མ་ལུས་ཀྱི་ཁང་རུལ་ལ། ཞག་དང་ཟ་མའི་ཆར་པ་བབས། ལོ་དང་ཟླ་བའི་ཐིགས་པ་གདུང་། སྒྱུ་མའི་ཁང་ཧྲུལ་འཇིག་ལ་ཆེ། འཆི་བྲོད་ཀྱི་ཐིགས་ཚག་ཇེ་རེ་རན། མི་སྡིག་ཅན་ལ་འཆི་བ་ཡོང་སྙམ་མེད། རང་རེ་རས་ཆུང་གཉིས་ལ་ཕྱི་གང་ལ་ཤེས། འཁོར་བའི་རྒྱ་མཚོ་གཏིང་རེ་ཟབ། རིག་པའི་ཁྱེའུ་ཆུང་སྐྱལ་རེ་རན། རིག་པའི་ཁྱེའུ་ཆུང་སྐྱལ་རེ་རན། འཁྲུལ་བའི་རྦ་ལ་གཡེང་ལ་ཆེ། གཉིས་མེད་ཀྱི་གླིང་དུ་འགྲོ་རེ་རན། མི་སྡིག་ཅན་ལ་འཆི་བ་ཡོང་སྙམ་མེད། རང་རེ་རས་ཆུང་གཉིས་ལ་ཕྱི་གང་ལ་ཤེས། འཁྲིག་ཆགས་ཀྱི་ནེའུ་ཐང་ཡངས་ལ་ཆེ། ཁྱིམ་ཐབ་ཀྱི་འདམ་རྫབ་གཏིང་རེ་ཟབ། ངེས་འབྱུང་གི་གླང་པོ་བྱིང་ལ་ཆེ། ཐར་པའི་སྒོམ་ས་སྙེག་རེ་རན། མི་སྡིག་ཅན་ལ་འཆི་བ་ཡོང་སྙམ་མེད། རང་རེ་རས་ཆུང་གཉིས་ལ་ཕྱི་གང་ལ་ཤེས། ཐེག་དམན་གྱི་ལྟ་སྒོམ་གཡང་ས་ཆེ། བློ་དམན་གྱི་བྱིས་པ་བྱ་ཆེན་མང་། རིགས་དྲུག་གི་གཡང་ལ་ལྷུང་ལ་ཆེ། མི་སྡིག་ཅན་ལ་འཆི་བ་ཡོང་སྙམ་མེད། རང་རེ་རས་ཆུང་གཉིས་ལ་ཕྱི་གང་ལ་ཤེས། གསུངས་ཏེ། དེ་ནས་ཁོང་བུ་སློབ་གཉིས་ཀ་ལ་ཕྱི་གང་ར་དེ་ནས་སྒོམ་མ་སྐྱོད་པ་སང་། ཨ་མ་ད་ཁོང་རྗེ་བཙུན་མི་ལ་རས་པ་དེ་ཚོ་གི་མགུར་གསུང་བ་མཛད་པ་སང་དེ་ནས་ད་དེ་ཀ་ད་དེ་བ་ཟར་དེ་ཀ་དེ་ཅི་མ་ད་ཡོད་མཁན་དེ་ནས་མི་ཚང་མ་དེ་ནས་རང་དབང་མེད་པ་རྗེ་བཙུན་མི་ལ་རས་པ་དད་པ་སྐྱེས་ཏེ་དེ་ནས་རྗེ་བཙུན་ཡབ་སྲས་གཉིས་ལ་བསྙེན་བཀུར་ཕུན་སུམ་ཚོགས་པ་དང་དེ་ནས་དེ་ན་ཚོགས་ལ་ད་ཁོང་གཉིས་ཀ་གདོན་ཅི་ཟིག་པས་དེ་ནས་འཚོ་བའི་ཡོ་བྱད་མང་པོ་ཕུལ་ན་ཡང་དེ་ནས་ད་ཁོ་ཞབས་བཙོང་ངེ་རྒྱབ་སྟེ་ཁོ་སྡིག་པའི་ལས་བཅོས་ཏེ་དེ་ཚོ་གི་སྡིག་པའི་ཟས་དང་འབྲེལ་བ་ཡོད་པ་སང་དེ་ནས་འོ་སྡིག་ཟས་དང་ད་འཇིག་རྟེན་ཆོས་བརྒྱད་དུ་གཟིགས་ཏེ་དེ་ནས་ཁོང་གཉིས་ཀྱིས་མ་བཞེས་ཀྱག་མ་བཞེས་ཏེ་དེ་ནས་ཁོང་གཉིས་ཀ་ལ་ཕྱི་གང་ལ་ཆོག་ག་སྒོམ་མ་སྐྱོད་ཀྱག་ད་ཡི་བོ་ང་ད་འཆི་བྲོད་ཐིགས་ཚག་མའི་སྐོར་ཞུས་མཁན་པོ་ང་ད་ཚར་ཏེ་ནོག་དེ་ནས་ད་ཆང་གླུད་སྐོར་དེ་ཞུས་ན། དེ་ནས་ཡང་རྗེ་བཙུན་མི་ལ་རས་པ་ཁོང་གཉིས་ལ་ཕྱི་བདུད་འདུལ་ཕུག་མོ་ཆེ་ན་བཞུགས་ཟ་ནས་ ཏེ་ནེ་མི་མ་ཡིན་ནི་ཆོ་འཕྲུལ་དྲག་པོ་བསྟན་ཏེ། བསྟན་པ་སང་ཏེ་ནེ་རས་ཆུང་པ་ཏེ་ནེ་སྐུ་རྒྱབ་པ། ད་རྗེ་བཙུན་མི་ལ་རས་པ་ཁོང་རང་སྐུ་རྒྱབ་པ་ཏེ་ནེ་དྲག་པོ་ཞིག་ཡོད་ཚུགས་པ་ཏེ། ཏེ་ངོ་ཞིག་ག་ཏེ་ནེ་ཏིང་ངེ་འཛིན་ངང་ལ་སྦས་པའི་ཚུལ་དུ་བཞུགས་ཀྱག། བཞུགས་པ་སང་ཏེ་ནེ་ལྷ་འདྲེ་འོ་ནེ་ད་རྗེ་བཙུན་ལ་འཇིགས་པའི་གཟུགས་སྣ་ཚོགས་པ་སྟོན་ནེ་འཇིགས་ཀ། ཏེ་ནེ་ཙོགས་ལ་མཚོན་ཆ་སྣ་ཚོགས་པ་ཆར་འབེབས་པ་དང་། ཏེ་ནེ་ཁྱོད་ཀྱི་ཤ་ཁྲག་ང་ཞའི་སུ་ཐུབ་ཅོས་ཏེ་ཏེ་ནེ་ཁྱེར་རོ་ཟེར་ཏེ་ཏེ་ནེ་མི་སྙན་པ་སྣ་ཚོགས་པ་ཏེ་ཙོགས་ཤིག་ད་ཟེར་རེ་ཚུགས་ལྷ་འདྲེ་གུན་ནི། ཟེར་བ་སང་ཏེ་ནེ་ལྷ་འདྲེ་གུན་ལ་ཏེ་ནེ་རྗེ་བཙུན་མི་ལ་རས་པས་ཡང་མགུར་ཞིག་གསུང་ང་མཛད་ཀྱག། རྗེ་བླ་མ་རྣམས་གསོལ་བ་འདེབས། ཉོན་མོངས་གདུག་རྩུབ་ཞི་བར་བྱིན་གྱིས་རློབས། འོ་ན་ཡི་དྭགས་སྙིང་རེ་རྗེ། འདྲེ་མོའི་དམག་ཚོགས་ལས་རེ་མོངས། ཁྱེད་བསམ་ངན་གདུག་སེམས་གོམས་པ་ན། སེམས་ཅན་ཡོངས་ལ་འཚེ་བར་མཛོད། ཤ་དང་ཁྲག་ལ་ཟ་འདོད་པས། གསོད་གཅོད་དབུགས་ལེན་ཤིན་ཏུ་བྲོད། ལུས་ངན་ཡི་དྭགས་ནང་དུ་སྐྱེས། ལས་ངན་སྤྱད་ཅིང་དམྱལ་བར་སྐྱེས། ཐར་པའི་ས་བོན་མི་དྲན་པ། ཐར་ཐབས་མེད་པས་སྙིང་རེ་རྗེ། ང་སྟོང་ཉིད་རྡོ་རྗེ་གདན་ལ་བཞུགས། རྫུ་འཕྲུལ་ལུས་ཀྱི་བཀོད་པ་ལ། ཁྱེད་ཁྱེར་རྒྱུ་ཉན་ན་དགའ་བ་ཡིན། བྱང་ཆུབ་སེམས་ཀྱི་སྙིང་རྗེ་ལ། འདྲེ་མང་པོ་ཚོགས་ན་དེ་བས་དགའ་གསུངས་ཏེ། ད་དེ་ཚོ་གསུངས་པ་སང་ཏེ་ནེ་དེ་ཚོ་གི་མགུར་གསུངས་ཏེ་ཏེ་ནེ་རྗེ་བཙུན་ཁོང་རང་ཟད་པར་ཆུའི་ཏིང་ངེ་འཛིན་ལ་མཉམ་པར་བཞག་པ་སང་ཏེ་ནེ་རྩེ་ཞིག་ཏེ་ནེ་ད་ཆུའི་ཏིང་ངེ་འཛིན་ལ་མཉམ་པར་བཞག་པ་ཅིག་རྗེ་བཙུན་ཁོང་རང་ད་ཆུ་བ་གྱུར་ཆ་ཀྱག། དེ་ཚོ་ཡང་མཉམ་པར་བཞག་པ་སང་ཏེ་ནེ་རྩེ་ཞིག་ཏེ་ནེ་ལྷ་འདྲེ་ཡི་ཏེ་ནེ་དམག་སྔོན་ནེ་སང་ཏེ་ནེ་མང་ང་ཨ་ལ། སྔོན་ནེ་སང་མང་ང་དེ་ཚོ་སླེབས་ཏེ་ཏེ་ནེ་དེ་བོ་ནེ་ནང་ནེ་བུ་མོ་དེ་བུ་མོ་འཇིགས་སུ་རུང་བ་ཞིག་ཡོད་ཚུགས་པ་དེ་སི་ཁོ་ག་སོང་ག་རེ་ཟེར་ཚུགས་ཏེ་གཅིག་གིས་ཏེ་ད་ཅི་ནི་ཨི་ག་འདུག་པ་ཨི་ཆུ་ཟེར་ཨི་ཆུ་འོ་ས་ཏེ་ནེ་འདུག་པ་ཟེར་ཏེ་ཏེ་ནེ་མདེའུ་ཞིག་ད་མདེའུ་ཟེར་ན་གང་ལྟར་རྡོ་ཆུང་ཆུང་ཞིག་དེ་ཆུ་དེ་ན་གཡུགས་ཀྱག། གཡུགས་པ་སང་ཏེ་ནེ་རྗེ་བཙུན་ནེ་ང་ཨི་ཀ་ནེ་ཡོད་གསུངས་ཏེ་ཏེ་ནེ་ཡང་ཆུ་དེ་གྱུར་ཏེ་དངོས་སུ་ཁོ་རང་སྐུ་བསྟན་ན་མཛད་པ་སང་ཚང་མ་འཇིགས་ཏེ་ཤོར་ཀྱག། ཡང་ཡང་སེ་ལོག་སེ་ཡོངས་ཏེ་ཏེ་ནེ་ཆོ་འཕྲུལ་སྣ་ཚོགས་པ་བསྟན་ན་ཡང་ཏེ་ནེ་རྗེ་བཙུན་ལ་གནོད་པ་བསྐྱལ་མ་ཐུབ་ཀྱག། ཏེ་ནེ་རྗེ་བཙུན་ལ་གནོད་པ་བསྐྱལ་མ་ཐུབ་པ་སང་ཏེ་ནེ་ལྷ་འདྲེ་གུན་ནེ་ད་ང་དང་ཚང་མས་འདུམ་གྱིས་ཟེར་བ་སང་ཏེ་ནེ་རྗེ་བཙུན་ནེ་ཐུགས་རྗེ་ཆེན་པོའི་ངང་ནེ་ཏེ་ནེ་མགུར་ཞིག་གསུང་བ་མཛད་ཀྱག། ཁྱོད་ལེགས་པར་ཉོན་དང་མི་མ་ཡིན། ཁྱེད་ལས་ངན་འདྲེ་ཡི་དམག་དཔུང་དེ། ལས་ངན་སྡིག་པ་རང་ལ་འདུག། ང་སྣང་སྲིད་ཆོས་སྐུར་ཤར་བ་ལ། འདྲེ་ཡི་དམག་དཔུང་རྒྱན་དུ་ཆེ། ད་ལེགས་པར་ཉོན་ཅིག་ལྷ་འདྲེ་རྣམས། ཁྱོད་དཀོན་མཆོག་གསུམ་ལ་སྐྱབས་འཚོལ་ན། གནས་བཟང་པོ་འཆུག་མེད་རྙེད་པ་ཡིན། ཤ་ཁྲག་ཟས་སུ་མི་ཟ་ན། མཐོ་རིས་ཐར་པ་ཐོབ་པ་ཡིན། འགྲོ་ལ་འཚེ་བ་སྤངས་པ་ན། བྱང་ཆུབ་ལམ་སྣ་མྱུར་དུ་ཟིན། མི་དགེ་སྡིག་པ་སྤོང་ནུས་ན། སངས་རྒྱས་བསྟན་ལ་ཞུགས་པ་ཡིན། དགེ་བ་བཅུ་པོ་སྒྲུབ་ནུས་ན། བླ་མའི་གདམས་ངག་གོ་བ་ཡིན། སྒོ་གསུམ་འཁྲུག་པ་ཞི་ནུས་ན། རིག་འཛིན་གྲལ་ལ་ཚུད་པ་ཡིན། དམ་བཅའ་སྡོམ་པ་ལེན་ནུས་ན། འོ་སྐོལ་འདུན་མ་འཆམ་པ་ཡིན། སྡོམ་པ་དམ་ཚིག་སྲུང་ནུས་ན། ངས་ཀྱང་རྗེས་སུ་འཛིན་པ་ཡིན། གསུངས་པ་སང་ཏེ་ནེ་ལྷ་འདྲེ་གུན་ཚང་མ་དད་པ་སྐྱེས་ཏེ་འོ་ཏེ་ནེ་སྔོན་ལ་ད་ཉེ་རང་གནོད་པ་སྐྱལ་ཁན་ཏེ་བོ་མཐོལ་ལོ་བཤགས་སོ་བཟོད་པར་གསོལ་ལོ། ད་ཉེ་རང་ངི་བཀའ་ཅི་ཟེར་ན་ཏེ་ང་ཞའི་ཅོ་ཡིན་ཟེར་ཏེ་ཞུ་བ་ཕུལ་ཏེ་ཏེ་ནེ་ཆོས་ཤིག་ཡང་སལ་ལ་མཛད་ཟེར་ཏེ་ཞུས་ཀྱག། ཞུས་པ་སང་ཏེ་ནེ་རྗེ་བཙུན་མི་ལ་རས་པ་ཁོང་གིས་ཡང་ཏེ་ནེ་སྐྱབས་འགྲོ་སེམས་བསྐྱེད་དེ་ལུང་དང་ཏེ་ལ་སོགས་ལ་ལས་རྒྱུ་འབྲས་སི་ཆོས་བཤད་ལ་མཛད་ཀྱག། ཏེ་ནེ་བཤད་པ་སང་ལྷ་འདྲེ་གུན་ཚང་མ་ཡང་ཏེ་ནེ་ཁོང་རང་ངོས་ནེ་སྲོག་སྙིང་དང་དམ་བཅའ་རེ་རེ་ཕུལ་ཏེ་སོང་ཀྱག། ཏེ་ནེ་རྗེ་བཙུན་ནེ་རས་ཆུང་པ་གསུངས་ཀྱག། མདང་ཁྱོད་རང་ཏེ་ནེ་ག་ཟུག་ཞིག་མཐོང་གསུངས་པ་སང་ཏེ་ནེ་ཏེ་ནེ་ང་མདང་འོད་གསལ་ལི་ངང་ནེ་ད་ཁོང་ཏིང་ངེ་འཛིན་ན་བཞུགས་སུ་ཀྱག་པ་རས་ཆུང་པ། འོ་ཏིང་ངེ་འཛིན་ནི་ངང་ནེ་ཏེ་ནེ་ལྟད་མོ་མ་ཆེན་མོ་ཞིག་མཐོང་། ཅི་མཐོང་ཟེར་ན་མདང་རྗེ་བཙུན་ཉེ་རང་ད་གཟིམ་ས་ཏེ་ཀ་ཏེ་ནེ་གཅིག་གིས་མདེའུ་ཞིག་འཕངས་སོང་། ཏེ་ནེ་ཏེ་ཟ་ནེ་ད་ཏེ་མདེའུ་འཕངས་ཟ་ནེ་ཉེ་རང་སྐུ་མ་ཕོག་ས་ཟེར་ནེ་ཞུས་ཀྱག། ཞུས་པ་སང་ཏེ་ནེ་རྗེ་བཙུན་ནེ་ད་མདང་ང་ཉམས་དགའ་བ་ལ་ཏེ་ནེ་ཅིག་ལུས་ཏེ་ཆུ་ གྱུར་ཏེ་ཡིན། ད་དེའུ་ཕོག་སྟེ་ཡིན་མཁན་མ་ནེ་ཨི་སྟོད་ཕྱོགས་ནེ་མི་བདེ་བ་ཙོགས་ཤིག་མི་འདྲ་ཙོགས་ཤིག་ཚོར་བ་མི་འདྲ་ཙོགས་ཤིག་རག་ལྟོས་དང་གསུངས་ཏེ་ཡང་རྗེ་བཙུན་ཁོ་རང་ཡང་སྐུ་ལུས་སི་ཆུ་གྱུར་པ་སང་དེ་ར་གཞུང་པའི་ཆུའི་ནང་ནེ་དེ་རྡེའུ་དེ་ཡོད་ཚུགས་པ། དེ་རྡེའུ་དེ་ཡང་ཆུའི་ནང་ནེ་ཁ་ཐོག་ལེན་ན་མཛད་དེ། ཁ་ཐོག་ལེན་ན་མཛད་པ་ཡང་རྗེ་བཙུན་ནི་དེ་ཆུ་དེ་ཡང་རྗེ་བཙུན་ནི་ཁོ་རང་སྐུ་གྱུར་པ་སང་དེ་ད་ཅི་ཚོར་བ་མི་འདྲ་གི་རག་ཟེར་མཁན་པོ་དང་མེད་མཁན་སོང་སྟེ་ཁམས་བདེ་བ་འོ་ད་དེ་ཚོ་ཞིག་གྱུར་ཀྱང་། དེ་ནེ་བུ་སློབ་གཞན་མ་མང་པོ་དེ་ཀ་སླེབས་སྐྱབས་པ་ཁོང་གཉིས་བཞུགས་ས། དེ་ནེ་རྗེ་བཙུན་ནི་ད་ལ་ཕྱི་མདུན་གྱི་རི་མཐོན་པོ་ཞིག་ཡོད་ཚུགས། དེ་ཀ་དེ་ནེ་སྐྱོ་སངས་ཆེན་གསུངས་ཏེ་དེ་ཀ་འགྲུལ་གསུངས་ཀྱང་གསུངས་པ་སང་དེ་ནེ་ད་འཁོར་བུ་སློབ་འོ་ནེ་ད་ཉེ་རང་མ་སྐུ་ན་བགྲེས་པོ་ཡིན་ནོག། ལོ་ཆེན་མོ་ལོ་མཐོན་པོ་སོང་པ་སང་ཉེ་རང་དེ་ཀ་ཕེབས་ཐུབ་པ་མ་ནོག་ཞུས་པ་སང་། དེ་ལྟར་ལས་སླ་མོ་ཡིན་ནོག། ཨི་ཟུག་བཅོས་པ་འགྲིག་གསུངས་ཏེ་དེ་ནེ་མགུར་ཞིག་གསུངས་པ་མཛད་ཀྱང་། བླ་མ་རྣམས་ལ་ཕྱག་འཚལ་ལོ། ང་མི་ལ་རི་རྩེར་འགྲོ་འདོད་པས། མི་ལ་རས་པ་རྒས་པ་དང་། འབྱུང་བཞི་རྒྱུད་ནས་འགྲོ་མ་ནུས། བེམ་པོ་རི་ཁྲོད་འབྱར་གྱིས་ཉོལ། ད་གང་ལྟར་དེ་ནེ་ཅི་སང་རྒྱག་ཡ། ང་མི་ལ་རས་པ་རྒས་པོ་སོང་པ་སང་ད་ང་རང་ལུས་ཏེ་རྒྱུད་དེ་རི་མགོ་ཆ་ཐུབ་ཅེས་མི་རག། རི་ཁྱོད་རང་དེ་ནེ་ཨི་ཀ་ང་ས་ཉོལ་གསུངས་ཀྱང་དེ་གསུང་བ་ཅིག་དེ་གསུང་མ་ཐག་པ་རི་མགོ་དེ་གོག་སྟེ་དེ་ནེ་རྗེ་བཙུན་ནི་ད་ཞབས་པོ་ས་ལེགས་པར་མཇལ་དོ། སླེབས་པ་ཅིག་དེ་ནེ་རྗེ་བཙུན་ནི་ཞབས་དེ་དེ་ཀ་བོར་ར་ཅིག་ཡང་ཅི་ས་རི་དེ་གྱེན་ལ་ལངས་ཀྱག། ལངས་པ་སང་དེ་ནེ་རི་དེ་རྩེ་མོ་བ་དེ་ནེ་འཇའ་འོད་འཁྲིགས་པའི་དབུས་སུ་དེ་ནེ་གནས་སྐབས་ཤིག་བཞུགས་ཀ་མཛད་དེ་དེ་ནེ་སླར་ཡང་དེ་ཀ་ནེ་འཕུར་ཏེ་ཕེབས་ཏེ། དེ་ནེ་ད་ང་རི་རྩེ་ཡ་དེ་ནེ་ཆང་འདྲེན་མཁན་མང་པོ་བྱུང་གསུངས་པ་སང་དེ་ནེ་ང་ཞ་འོ་ནང་དེར་དེ་ཀ་སླེབས་ཅེས་སི་ཐབས་ཤིག་སལ་ལ་མཛད། དེ་ནེ་ཆང་ག་ཟུག་ཞིག་བྱུང་ཞུས་པ་སང་དེ་ནེ་ད་རྗེ་བཙུན་ནི་རི་རྩེ་ཡ་ཁྱོད་རང་ཆ་ན་གདམས་ངག་ཨི་ཟུག་ཞིག་དགོས་ས་ནོག་གསུངས་ཏེ་ཡང་མགུར་ཞིག་གསུངས་མཛད་ཀྱག། རི་ལ་ལྟ་འདོད་བུ་ལོན་ལམ། འཛིན་ན་རང་སེམས་འོད་གསལ་བཟུང་། གཅུན་ན་རེ་མིག་ལྟར་གྱིས་གཅུན། འཆིང་ན་རྒྱ་མདུད་ལྟར་གྱིས་འཆིང་། འཛིན་ན་ལྕགས་ཀྱུ་ལྟར་གྱིས་བཟུང་། དེ་ལྟར་བསྒོམས་ན་ཐར་པ་ཡིན། རི་རྩེར་སླེབས་ན་ལྟད་མོ་ལྟ། ཉམས་མྱོང་ཆང་ལ་འཐུང་བ་ཡིན། སྐལ་ལྡན་ཕོ་མོ་ནང་དུ་ཤོག། ལྟས་དང་སྟོན་མོས་ཚིམ་པར་བྱེད། སྐལ་མེད་རྣམས་ནི་ཕྱིར་ལ་ཁྱེར། ཆང་རང་འཐུང་དག་མི་ནུས་ཏེ། སྲིན་པོ་འཐུང་ཡང་མི་ནུས་སམ། བྱང་ཆུབ་སྒྲུབ་དག་མི་ནུས་ཏེ། མཐོ་རིས་སྒྲུབ་ཡང་མི་ནུས་སམ། གསུངས་པ་སང་ཡང་རས་ཆུང་པས་བྱང་ཆུབ་སྒྲུབ་ཡང་ བྱང་ཆུབ་སྒྲུབ་ཐུབ་ཅེས་རག། ཆང་ཡང་འཐུང་ཐུབ་ཅེས་རག། དེ་ནེ་ཉེ་རང་སྣང་བ་ཞིག་སལ་ད་ཟེར་བའི་ཞུས་ཀྱག། ཞུས་པ་སང་དེ་ནེ་དེའི་ལན་དུ་འོ་ན་དོན་ཆུང་མར་པའི་ལུགས་ཀྱི་ཆང་འཐུང་ལུགས་དེ་ད་ཨི་ཟུག་འཐུང་བ་ནོག་གསུངས་ཏེ་ཡང་མགུར་ཞིག་གསུངས་པ་མཛད་ཀྱག། སྙིང་པོའི་དོན་ལ་མངའ་བརྙེས་ཤིང་། གཉུག་མའི་དོན་ལ་རྒྱུན་ཆད་མེད། སྒྲ་སྒྱུར་མར་པའི་ཞབས་ལ་འདུད། ཕ་ཁོང་གི་མཚན་ཉིད་འདི་འདྲ་སྟེ། ནམ་མཁའ་བཞིན་དུ་སྲོལ་ལ་དག། ཉི་ཟླ་བཞིན་དུ་ཀུན་ལ་ཁྱབ། འདམ་བུའི་ཚལ་བཞིན་མཐོ་དམན་མེད། སངས་རྒྱས་རྒྱལ་པོ་ལྷོ་བྲག་པ། འབྲལ་མེད་གཙུག་གི་རྒྱན་དུ་བཞུགས། རིགས་དྲུག་གཙོ་བོ་མི་རྣམས་ཀྱང་། དཔྱིད་དང་སྟོན་གྱི་དུས་རྟག་ཏུ། སྙིང་པོ་མེད་པའི་བསོད་ནམས་ལ། སེར་མོ་ཆང་གི་ཡོ་ལང་བྱེད། འོ་སྐོལ་ཆང་ཞིག་བཙོས་ནས་འཐུང་། ཆང་གི་ཚོད་ལུགས་བཤད་ཙ་ན། སྐུ་གསུང་ཐུགས་ཀྱི་སྒྱེད་པུ་བཙུགས། སྟོང་པ་ཉིད་ཀྱི་ཟངས་ནང་དུ། དཀར་མོ་དད་པའི་སྣ་ཞིག་བླུགས། དྲན་པ་སྙིང་རྗེའི་ཆུ་ཞིག་བླུགས། ཡེ་ཤེས་ཆེན་པོ་མེ་ཞིག་འབར། མཐའ་དབུས་མེད་པར་ཆང་དུ་གསོལ། མཉམ་པ་ཉིད་ཀྱི་ཐང་དཀྱིལ་དུ། བདེ་བ་ཆེན་པོའི་ཆར་པར་བརྡལ། གདམས་ངག་དམ་པའི་ཕབས་ཤིག་བཏབ། ཚད་མེད་བཞི་ཡི་མལ་དུ་ཉལ། དུ་མ་རོ་གཅིག་རླུང་དུ་ལངས། འདུ་བྱེད་རྫ་མའི་ནང་དུ་བླུགས། ཐབས་ཤེས་གཉིས་སུ་མེད་པར་སེང་། ཡེ་ཤེས་ལྔ་ཡི་ཆང་དུ་ངར། འདོད་དགུ་འབྱུང་བའི་ཐིམ་ཁུང་ན། ཟག་མེད་བདུད་རྩིའི་ཆང་བཙགས་པ། རྒྱུད་ལ་རྣམ་དག་ཧེ་རུ་ཀ། རྐན་ལ་ཆུ་སྲིན་ཧེ་རུ་ཀ། མདོག་ལ་པདྨ་ཧེ་རུ་ཀ། རོ་ལ་རྡོ་རྗེ་ཧེ་རུ་ཀ། དྲི་ལ་སྣ་ཚོགས་ཧེ་རུ་ཀ། རེག་ལ་སྒེག་པའི་ཧེ་རུ་ཀ། ད་ནི་རྣལ་འབྱོར་ཆང་འཐུངས་ཏེ། དང་པོ་ཆོས་སྐུར་གསལ་ལ་དག། གཉིས་པ་ལོངས་སྐུར་རྫོགས་སངས་རྒྱས། གསུམ་པ་སྤྲུལ་སྐུར་ཅིར་ཡང་སྣང་། རྒྱུན་ཆད་མེད་པའི་སྙིང་པོ་ལ། སྐལ་ལྡན་བདུད་རྩི་འཐུང་སྟེ་མཆི། སྐལ་མེད་འཐུང་མཁན་བྱུང་དོགས་མེད། ཡང་ཞིག་འཐུང་བའི་དཔེ་བཤད་ན། མྱོང་འཛིན་དག་པའི་ཆང་བུ་དེ། ཆོས་དབྱིངས་ངང་དུ་བསྲིངས་ནས་ནི། གསུམ་ལྡན་བླ་མ་སངས་རྒྱས་མཆོད། ཐབས་ཤེས་ལྡན་པའི་འབྲིང་པོ་དེ། དམ་ཚིག་ངང་དུ་མགོ་བཀུག་ནས། དཀྱིལ་འཁོར་ལྷ་ཚོགས་མཉེས་པར་བྱས། མཆོག་ཐུན་མོང་གཉིས་ཀྱི་སྙིང་པོ་དེ། ཉམས་མྱོང་ངང་དུ་བསྐྱངས་ནས་ཀྱང་། རང་གཞན་ཀུན་གྱི་འདོད་པ་འགྲུབ། ད་མཛེས་པ་དྲུག་གི་ཆང་སྐྱོགས་སུ། སྙན་བརྒྱུད་དག་པའི་ཆང་ཡོད་དེ། ཆང་དེ་འཐུངས་ན་བདེ་བ་འབར། རོ་དེ་མྱངས་ན་མྱ་ངན་འདའ། དེ་རྣལ་འབྱོར་ཆང་གི་འཐུང་ལུགས་ཡིན། ཀུན་ལ་མེད་པའི་ཁྱད་ཆོས་ཡིན། དེ་ངོ་མཚར་སྤྱོད་པ་རྨད་དུ་བྱུང་། ཨེ་མ་ཡ་མཚན་མི་ཆེའམ། གསུངས་པ་སང་དེ་ནི་དེ་ག་ཡོད་མཁན་ནི་དེ་ནི་བུ་སློབ་ཚང་མ་ངེས་ཤེས་འོ་བློ་སྐྱེད་ཆེན་མོ་ཐོབ་ཀྱག། འོ་ད་དེ་བོ་ད་ང་དང་ལ་ཕྱི་བདུད་འདུལ་ཕུག་མོ་དེ་ག་དེ་ནི་སྐྱོ་སངས་ལ་སྐྱོ་མཛད་ནི་དེ་ནི་ཆང་གླུད་སྐོར་དེ་ང་དང་ཞུ་ཚར་དེ་ཡིན་ནོག། ཡང་ང་དང་ཡི་གེ་མཚམས་བོར་ཅིག་དང་བོར་སོང་ན། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། གསུངས་མཁན་ནང་བཞིན་དེ་ང་དང་དགེ་བའི་རྩ་བ་ཅི་དང་ཅི་བསགས་ཏེ་ཡོད་ན་དེ་ཀུན་སེམས་ཅན་ནི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕིའ་དེ་ནི་དུས་གསུམ་གྱི་རྒྱལ་བ་སྲས་དང་བཅས་པ་ཐམས་ཅད་ཀྱིས་དེ་ནི་ཇི་ལྟར་བསྔོ་བ་ལྟར་དུ་དེ་ནི་བདག་ཀྱང་དེ་ལྟར་དུ་བསྔོ་བ་ཡིན་བསམ་སྟེ་བསྔོ་བ་མཛད་ཡང་འཇུག།